ཀ་ས་ཏེ་ནེ་ཡང་ང་ཏང་ད་ཏེ་ནེ་རང་སྟོན་པ་ཐུགས་རྗེ་ཅན་གྱི་ཏེ་ནེ་མཛད་པ་རྣམ་ཐར་རི་ནང་ནེ་ད་ང་ཏང་སྐུ་བལྟམས་པའི་མཛད་པའི་སྐོར་ལ་ཞུས་ཡོད། འོ་ད་ཏེ་ནེ་ད་དེ་རིང་ཏེ་ནེ་ང་ཏང་ཅི་ཟེར་ནོག་ཟེར་ན་ད་དང་པོ་ཙོགས་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ད་པད་ཁྱད་པར་དུ་འཕགས་པའི་ཧ་ལ་ལེ། མ་ནེ་མང་སྟེ་ད་ཁྱད་པར་དུ་འཕགས་པ་ཟེར་ན་མ་ནེ་ཧ་ལས་ཤེས་ད་གཞན་དང་མི་འདྲ་བ། ཏེ་ནེ་ང་ཏང་དག་ས་འཇིག་རྟེན་པའི་ང་ཏང་ད་སྐུ་ཏེ་ནེ་སུ་ཞིག་ང་ཏང་སྐུ་བལྟམས་པའི་ཚུལ་དང་འོ་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ད་ཨེ་ནེ་ལྷའི་བུ་ཏེ་ནེ་དམ་པ་ཏོག་དཀར་བྱང་ཆུབ་སེམས་དཔའ་དམ་པ་ཏོག་དཀར་བལྟམས་པའི་ཚུལ་བོ་ཏེ་ནེ་མ་ནེ་ཁྱད་པར་དུ་འཕགས་པའི་ཧ་ལས་ཏེ་ནེ་ཚུལ་ཞིག་ཡིན་པ་སང་འོ་ད་ཏེའོ་ཡང་ང་ཏང་རྣམ་པ་ལྔའི་ནང་ཏེ་ཟུག་གོ་ཅེས་ཡོད་ཀྱག། ད་ཨིན་ནའང་ཏེ་རྣམ་པ་ལྔའོ་ང་ཏང་རེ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 ་ཅོ་ཨིན་ཞུ་ན་བདེན་པའི་ཏེ་ནེ་མ་ནེ་མ་རིང་མོ་དང་མ་ནེ་ཟབ་པ་དང་རྒྱ་ཆེ་བ་མ་ཞུ་ཤེས་ཤེས་དཀགས་པོ་ཡོད་དེ་ནོག། ཨིན་ན་ཡང་ད་ཏེའོ་ངས་ཏེ་ནེ་རྩ་བའི་ཚིག་ཙོགས་ཤིག་ངས་ཞུས་ཏེ་རང་བོར་ཨིན་ཧ་ལ། དཔེར་ན་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་དང་པོ་འཇིག་རྟེན་གྱི་དབང་པོར་གྱུར་ཅིང་ཞུས་ཏེ་ཧ་ལ། ད་འཇིག་རྟེན་གྱི་དབང་པོར་གྱུར་ཞུ་ན་པ་འཇིག་རྟེན་ནི་ཀ་དབང་ཐོབ་པ་མཛད་མཁན་ཧ་ལ། ད་བདེན་པའི་ཏེ་ནེ་འཇིག་རྟེན་ནི་ཀ་དབང་ཐོབ་པ་མཛད་དེ་ཏེ་ནེ་ང་ཏང་གནོད་པ་ཙོགས་དང་ནོངས་པ་ཙོགས་དང་ཏེ་ནེ་ང་ཏང་རྩོད་པ་ཙོགས་ཡོད་ན་འོ་ཏེ་རྩོད་པ་ཚང་མ་དང་ཏེ་ནེ་མ་ནེ་པད་ཁྱད་པར་དུ་འཕགས་པ་ཏེ་ཚང་མ་ནང་ཧ་ལ་བྲལ་ཏེ། འོ་ཏེ་ང་ཏང་ཟེར་ན་གནོད་པ་དང་ནོངས་པ་དང་རྩོད་པ་ཞུ་མཁན་ཡོད་ཀྱག། ད་ཏེ་ཚང་མ་དང་བྲལ་ཏེ་ཏེ་ནེ་ཁྱད་པར་དུ་འཕགས་པ་ཅིག་ཨིན་ཀྱག་ཧ་ལ་ལེ། ཏེ་ནེ་གཉིས་པའོ་ང་ཏང་ཅི་ཡོད་ཀྱག་ཟེར་ན་སྐུ་བལྟམས་ཏེ་ནེ་ང་ཏང་སྐུ་བལྟམས་པ་ཅིག་དང་ཏེ་ནེ་ང་ཏང་མི་ཤིགས་པའི་རྡོ་རྗེ་སྐུ་ཟེར་ནོག་ལེ། ད་མི་ཤིགས་པ་ཟེར་ན་ཏེ་ནེ་ད་ཏེ་སྟིང་ནེ་ཏེ་ནེ་ཁོང་ངི་སྐུ་བ་ད་ང་ཏང་ད་དག་ས་ང་ཏང་ཙོགས་ལ་ཏེ་ནེ་གྲོངས་རྒྱུ་མེད་མཁན་དང་འོ་ད་ཏེ་ནེ་ང་ཏང་ཙོགས་ལ་ད་བདེན་པའི་ད་མི་ཤིགས་པའི་སྐུ་ཞུ་ཅེས་པོ་པད་ཏེ་ནེ་ང་ཏང་བརྟན་པོ་དང་ཧ་ལ་ལེ། འོ་ད་ཞོག་ད་བརྟན་པོ་ཏེ་ནེ་རྡོ་རྗེ་སྐུ། འོ་ད་རྡོ་རྗེ་སྐུ་རྡོ་རྗེ་ཞུ་ཅེས་དོན་དག་པོ་ང་ཏང་མི་ཤིགས་པའི་དང་པད་ཏེ་ནེ་ཧྲན་ཏེ་དོན་དག་ཨིན་ཀྱག། ད་ཏེ་ནང་བཞིན་གྱི་ཏེ་ནེ་སྐུ་ངེས་པ་སང་ཏེ་ནེ་སེང་གེའི་རྩལ་བསྟན་པ་ཞུ་མཁན་པོ་ད་ཏེ་ཟུག་ག་ཡོད་ཀྱག་ཧ་ལ་ལེ། སེང་གེ་ཡི་ཏེ་ནེ་རྩལ་བསྟན་པ་ཏེ་ནེ་སེང་གེའི་སྒྲ་གྲགས་པའི་ཁྱད་པར་དུ་འཕགས་པ་ཞུ་མཁན་པོ་ཏེ་ནེ་ཅི་ཨིན་ཀྱག་ཟེར་ན་འོ་ད་ཏེ་བོ་ཏེ་ནེ་ང་ཏང་གཉིས་པ་ཨིན་ཀྱག། ཏེ་ནེ་གསུམ་པ་ཀ་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་རྣམ་པར་རོལ་བའི་ཏེ་ནེ་ཆོ་འཕྲུལ་ལི་ཏེ་ནེ་ཡ་མཚན་གྱི་བཀོད་པ་ཏེ་ནེ་ཁྱད་པར་དུ་འཕགས་པ་ཞུ་མཁན་པོ་ད་ཏེ་ཨིན་ཀྱག། འོ་ད་ཏེ་ནང་བཞིན་ཅིག་ཏེ་ནེ་ང་ཏང་དག་ས་ད་བཞི་པ་ཙོགས་པོ་ཏེ་ནེ་ང་ཏང་ཅི་ཞུ་ཡ་ནོག་ཞུ་ན་བཞི་པའོ་ཏེ་ནེ་ང་ཏང་སྐྱེ་དགུའི་བསམ་པ་འོ་ད་སྐྱེ་དགུའི་བསམ་པ་ཡིད་བཞིན་དུ་འགྲུབ་པ་ཞུ་མཁན་ཨིན་ཀྱག། ད་ཡུན་ངས་ཏེ་ནེ་ཚིག་འགྲེལ་ཙོགས་ཤིག་ཞུས་ཏེ་ཏེ་ནེ་བདེན་པ་ཨི་ཟུག་ག་ཞུ་ན་མ་རྒྱས་པ་ཡོད་ཀྱག། ཏེ་ནེ་ལྔ་པ་ཡོད་ཀ་ང་ཏང་ཅི་ཞུ་ནོག་ཟེར་ན་ད་གཞུང་སྨྲ་བའི་མཁྱེན་པ། ཧ་ལ་ལེ། གཞུང་སྨྲ་བའི་མཁྱེན་པ་དང་ཏེ་ནེ་མངོན་པར་ཤེས་པ་དང་ལྡན་པའི་ཏེ་ནེ་གཟིགས་པ་མི་འགྱུར་བའི་ལུང་བསྟན་ཞུས་ཏེ་ད་འོ་ཡི་ཚང་ཀ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་སྐུ་བལྟམས་ཏེ་སྟིང་ནེ་ཏེ་ནེ་ཁྱད་པར་དུ་འཕགས་པ་ཏེ་ནེ་ལྔ་ཨིན་ཀྱག། ད་ཏེ་འོན་ཏེ་ནེ་མ་ནེ་ཚིག་ཚིག་ལ་ང་ཏང་ཞུན་འདུག་ན་མ་མང་པོ་འདུག་ག། ཏེ་ཡོད་བཞག་སྟེ་ད་ང་ཏང་ཏེ་ནེ་མདོར་བསྡུས་ཙོགས་ཤིག་ག་སྐྱོད་ད་ཅིག་ན་འོ་ད་ད་རེ་ད་ང་ཏང་ཅི་ཞུས་འོ་ད་བདེན་པའི་ཏེ་ནེ། དག་ས་ང་ཏང་ཡུམ་སྒྱུ་མ་ལྷ་མཛེས་ཧ་ལེ་མདང་ཞུ་བ་མེད་ལ་ཏེ་ནེ་ལྷའི་དབང་པོ་བརྒྱད་དཔེར་ན་ད་ཡུམ་སྒྱུ་མ་ལྷ་མཛེས་ཏེ་ནེ་ང་ཏང་རིན་པོ་ཆེ་ཏེ་ནེ་ནོར་བུ་སྣ་ཚོགས་ཏེ་ནེ་པ་ཏེ་ནེ་རྒྱན་ཀ་ནེ་ཏེ་ནེ་ཤིང་རྟའི་ཀ་ཀ་རུ་ཕེབས་ཀྱག་ཟེར་ན་འོ་ཏེ་ཤིང་རྟའི་ཀ་ལུམ་བི་ནི་ཚལ་ཙོགས་ཕེབས་ས་ཅིག་ན་ཏེ་ནེ་ང་ཏང་འཇིག་རྟེན་སྐྱོང་བ་བཞི་ཞུ་ན་ད་ང་ཏང་དག་ས་རྒྱལ་ཆེན་བཞི་ཞུ་རུ་བ་ལེ། ཏེ་ནེ་ལྷའི་དབང་པོ་བརྒྱ་བྱིན། ད་འཇིག་རྟེན་སྐྱོང་བ་བཞི་ཏེ་ནེ་ཤིང་རྟ་ཏེ་ནེ་སྤྲུལ་ད་མཛད་དེ་ཏེ་ནེ་ལྷའི་དབང་པོ་བརྒྱ་བྱིན་ནི་ཏེ་ནེ་མདུན་ནེ་ལམ་ཚང་མ་ཏེ་ནེ་པ་ལག་མོ་མཛད་དེ་ཨིན་ན་ཏེ་ནེ་ཚངས་པ་འུ་ནེ་ཏེ་ནེ་ལོག་རྒྱབ་ནེ་ཏེ་ནེ་ང་ཏང་སིལ་ཡབ་ཙོགས་ད་ང་ཏང་ཐུགས་དང་པ་ཏེ་ང་ཏང་ཞུ་ན་ཉི་རིབ་ཙོགས་བསྣམས་ས་མཛད་དེ་ང་ཏང་ཟེར་ན་དབུ་གདུགས་ཙོགས་བསྣམས་ས་མཛད་དེ་ཏེ་ནེ་ང་ཏང་དཀར་ཕྱོགས་ཀྱི་ལྷ་ཞུ་ནོག། ད་དཀར་ཕྱོགས་ཀྱི་ལྷ་ཟེར་ན་ཏེ་ནེ་བདེན་པའི་ད་ཏེ་ནེ་ང་ཏང་སེམས་ཅན་ཚང་མ་ལ་པ་ཏེ་ནེ་ཕན་པ་སྒྲུབ་པའི་ལྷ་རྣམས་ཀྱིས་ཏེ་ནེ་ཡུམ་མི་མངལ་ནེ་ཏེ་ནེ་བྱང་ཆུབ་སེམས་དཔའ་གཞལ་མེད་ཁང་འོ་ཏེ་གཞལ་མེད་ཁང་བཟང་ཞུ་བ་མི་རུ་བ་ལེ། བདེན་པའི་ཏེ་ནེ་པ་གཞལ་མེད་ཁང་བཟང་ང་ནང་ཏེ་ནེ་གཞལ་མེད་ཏེ་ནེ་ང་ཏང་པ་ཧ་ལས་ཤེས་ཟེར་ཏེ་ནེ་ཁང་བཟང་ང་ནང་བཞུགས་ཏེ་ཏེ་ནེ་པ་མིག་མ་བཙུམ་མ་པ་ཏེ་ནེ་དཀར་ཕྱོགས་ཀྱི་ལྷ་རྣམས་ཀྱིས་ཏེ་ནེ་གཟིགས་ཟིན་ཅིག་དང་ཏེ་ཟུག་ག་ཕེབས་མཁན་དང་ཏེ་ནེ་ཏེ་བོ་དང་མཉམ་པོ་ང་ཏང་སྨོན་ལམ་བཏབ་ཨིན་ཅིག་དང་ཏེ་ནེ་པ་དག་ས་ང་ཏང་ཟེར་ན་ཡུམ་མི་ཏེ་ནེ་ཤིང་རྟའི་ཏེ་ནེ་རྒྱབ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 ་ནེ་ཏེ་ནེ་ང་ཏང་ལུམ་བི་ནི་ཚལ་ཙོགས་ས་ཕེབས་ཏེ་ཏེ་རུ་བ་ཏེ་ནེ་ང་ཏང་ལྗོན་པ་མེད་ད་ལྗོན་པ་ཏེ་ནེ་ང་ཏང་པ་ལག་ཤ་ཞུས་ཏེ་པ་ལག་ཤ་ཞུས་པའི་ཏེ་ནེ་རིན་པོ་ཆེའི་ལྗོན་ཤིང་གི་ཡལ་ག་ཏེ་ནེ་ཕྱག་གཡས་པ་འཇུས་ཏེ་འོ་ད་ཏེ་ནེ་ ནམ་མཁའ་ཙ་པིག་གཟིགས་ཏེ་ཏེ་ནེ་ཕྱག་ཚང་མ་རྐྱང་ང་མཛད་དེ་ཏེ་ནེ་རྩིབ་ལོགས་གཡས་པ་ན་ཏེ་ནེ་ང་ཏང་གསེར་གྱི་མཆོད་སྡོང་ཞུས་ཏེ་ད་བདེན་པའི་ད་གསེར་གྱི་མཆོད་སྡོང་ཞུ་ཁན་བོ་ཅི་ནོག་ཟེར་ན་ཏེ་ནེ་བདེན་པའི་པ་ད་ཧ་ལས་ཤེས་ཏེ་ཏེ་ནེ་ང་ཏང་ལྷ་མོ་སྒྱུ་འཕྲུལ་མའི་ཏེ་ནེ་ལྷོ་གཡས་པ་ནེ་པ་ཏེ་ནེ་རལ་མ་རལ་ལ་ཏེ་ནེ་པ་ཏེ་མ་ཉམས་ས། ཏེ་ནེ་སྔོན་མ་ནང་བཞིན་ཏེ་ནེ་བྱང་ཆུབ་སེམས་དཔའ་ཡུམ་གྱི་ཏེ་ནེ་ལྷུམས་ན་ཏེ་ནེ་ང་ཏང་ད་རེས་བཞུགས་ཏེ་མེད་དེ་ལ་ཁང་པ་བརྩེགས་པ་ཞུས་ཏེ་དག་ས་ང་ཏང་གཞལ་མེད་ཁང་། འོ་ཏེ་ཏེ་ནེ་ཁང་པ་བརྩེགས་པའི་ཏེ་ཡང་ནེ་ཏེ་ནེ་ང་ཏང་འོ་ཏེ་མཆོད་རྟེན་པ་ད་ཨི་ཟུག་ཞུ་ན་མཆོད་རྟེན་ཏེ་ནེ་ཚུལ་དུ་ཅི་མཛད་ཀྱག་ཟེར་ན་ཏེ་ནེ་རྩིབ་ལོགས་གཡས་པ་ན་འོ་ཏེ་གསེར་གྱི་འོ་ཏེ་མཆོད་རྟེན་ནང་བཞིན་ཅིག་མཆོད་སྡོང་ནང་བཞིན་ཅིག་ཀ་བ་ཏེ་ནེ་ཉི་མ་ཧ་ལ་ལེ་པ་འབུམ་ཉི་མ་ཏེ་ནེ་ང་ཏང་འབུམ་ཞུ་ན་འབུམ་ཕོག་ཁན་ནི་ཏེ་ནེ་མདངས་དང་པ་གསལ་པོའི་ཏེ་ནེ་གློ་བུར་དུ་ཏེ་ནེ་ཏེ་ཡང་ནེ་བིང་ང་མཛད་དེ་ཏེ་ནེ་སྐུ་བལྟམས་ས་མཛད་ཀྱག་ཞུ་རུ་བ། འོ་ད་ཅི་ཞུ་རུག་ཟེར་ན་འོ་ད་ཏེའོ་ཏེ་ནེ་དག་ས་ང་ཏང་ཞུ་ཅེས་ལ་ཏེའོ་གསུང་ང་མཛད་འདུག་ག། ཏེ་ནེ་དཔེར་ན་འོ་ཏེ་དག་ས་ཏེ་ནེ་ང་ཏང་ལྷུམས་སུ་ཞུགས་པའི་ཏེ་ཁང་བཟང་མཆོད་རྟེན་ཙོགས་པོ་ཏེ་ནེ་སྟིང་ནེ་ཚངས་པའི་ཏེ་ནེ་ཁོ་རང་ཚངས་པའི་འཇིག་རྟེན་དུ་ཏེ་ནེ་ལྷའི་འཇིག་རྟེན་དུ་ཏེ་ནེ་གདན་འདྲེན་ཞུས་ཏེ་ཏེ་དག་ས་གཞོན་ནུ་དོན་གྲུབ་དག་ས་ང་ཏང་ལྷའི་བུ་དམ་པ་ཏོག་དཀར་ཡུམ་མི་ཁོག་པ་ཏེ་ནེ་ཁང་བཟང་སྤྲུལ་ཏེ་བཞུགས་ཁན་ནང་བཞིན་གུ་ཏེ་ནེ་སྟིང་ནེ་ཚངས་པ་གུན་ནེ་ཏེ་ནེ་ཚངས་པའི་འཇིག་རྟེན་དུ་ཞུ་བ་མཛད་དེ་དག་ས་ཚུགས་པའང་ཏེ་ནེ་པ་ཚངས་པའི་འཇིག་རྟེན་ནི་ནང་ད་མཆོད་པ་ཕུལ་ལིན་ཅིག་ནང་ཚང་མས་ཕྱག་མཆོད་པ་ཕུལ་ལིན་ཏེ་ནེ་མཆོད་པའི་གནས་སུ་གྱུར་ཏེ་ཡོད་མོལ་ཁན་བོ་ཏེ་ནེ་གསུང་ང་མཛད། ཏེ་ནེ་དག་ས་ང་ཏང་སྟོན་པའི་མཛད་རྣམ་ཚག་ནེ་ཏེ་གསུང་ང་མཛད་དེ་ནོག་ཧ་ལ། འོ་ད་ཏེ་དུས་སུ་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་ཏེ་ནེ་ང་ཏང་དག་ས་པ་ནམ་མེ་ཁེ་ཏོག་ག་ཏེ་ནེ་མ་ནེ་མཆོད་པའི་རྫས་སྣ་མིན་སྣ་ཚོགས་ནམ་མཁའ་ནེ་པ་ཧ་ལས་ཤེས་སེ་ཧ་ལས་ད་འདི་མེ་ལྷ་དང་ལྷ་མོ་ཏེ་ན་ནང་བཞིན་ཏེ་ནེ་ཚངས་པ་དང་བརྒྱ་བྱིན་གཉིས་ཀྱིས་ཏེ་ནེ་ང་ཏང་ལྷའི་གོས་ཞུས་ཏེ་ད་ལྷའི་ཏེ་ནེ་ང་ཏང་ན་བཟའ་ཀ་བ་ཏེ་ནེ་ཀ་ཤི་ཀའི་ལྕིབས་བཅོས་ཏེ་ཏེ་ནེ་གཞོན་ནུ་དོན་གྲུབ་ལྷ་ང་མཛད་ཀྱག་ཞུ་ནོག། ཏེ་ཀ་ཏེ་ནེ་ཨི་ཟུག་ག་ཞུ་བ་མཛད་ཀྱག་ཞུ་ར། ད་ལྷའི་གོས་ཀ་ཤི་ཀའི་ན་བཟའ་ཨི་ཟུག་ད་ཀ་ཤི་ཀ་ཞུ་ཁན་བོ་དག་ས་ང་ཏང་བ་ན་ར་སི་ཝ་ར་ན་སི་ནེ་བིང་ཁན་ནི་པ་ཏེ་ནེ་དར་མ་ནེ་པ་ཧ་ལས་ཤེས་སེ་པ་ནེ་ཏེ་ནེ་ང་ཏང་ཀོ་ཤིན་མ་ནེ་ཧ་ལས་ཤེས་སེ་ཀོ་ཤིན་ཅིག་ཀྱག། འོ་ད་འོ་ཏེ་ནང་བཞིན་གྱི་ཏེ་ནེ་ཀ་ཤི་ཀའི་ཏེ་ནེ་ལྕིབས་བཅོས་ཏེ་ཏེ་ན་ལྷ་ང་མཛད་དེ་ཏེ་ནེ་ཀླུའི་རྒྱལ་པོ་དགའ་བོ་དང་ཏེ་ནེ་ཉེ་དགའ་གཉིས་ཀྱིས་ཏེ་ནེ་པ་བདུད་རྩིའི་མཆོད་པ་ཕུལ་ལ་མཛད་འདུག་ག་ལེ། ཏེ་ནེ་ལྷ་དང་ལྷ་མོ་པ་གྲངས་ལས་འདས་པ་ཟེར་ན་མ་མང་པོ་ཞིག་ཏེ་ནེ་ཁོང་ལ་ཏེ་ནེ་སྐུ་ཁྲུས་སལ་ལིན་ཅིག་ནང་ཏེ་ནེ་པ་ཚངས་པ་དང་བརྒྱ་བྱིན་གཉིས་སེ་ཏེ་ནེ་བྱང་ཆུབ་སེམས་དཔའི་ཏེ་ནེ་སྐུ་ཧ་ལ་ཏེ་ནེ་ནམ་མཁར་ཨི་ཟུག་ག་པ་ལང་ང་ཙོགས་ལ་ནམ་མཁའ་ཨི་ཟུག་ག་སྟན་ན་མཛད་པ་སང་ཏེ་ནེ་འོ་ཏེ་བོའི་ཏེ་ནེ་ཏེ་ཀ་ནེ་ཏེ་ནེ་ཞབས་ས་ཅིག་ཀ་ནེ་ཅབ་ཕྱག་ག་ཅབ་ལང་ང་མཛད་དེ་ན་ཏེ་ནེ་ང་ཏང་ས་སྐྱ་དེ་ཀ་ཅབ་བོར་ར་མཛད་ད་ཅིག་ན་ཏེ་ནེ་ཏེ་དུས་ལ་ཏེ་ནེ་ང་ཏང་ཕྱོགས་བཞིར་གོམ་པ་བདུན་བདུན་ཏེ་ནེ་ང་ཏང་སྤོ་བ་མཛད་པ་ཏེ་ཤུལ་དུ་ཏེ་ནེ་མེན་ཏོག་རེ་རེ་འཁྲུངས་པིན་མོལ་འདུག་ག། ད་ཏེ་ཡང་ཏེ་ནེ་བདེན་པའི་ཏེ་བོ་གསུང་ང་མཛད་དེ་ཏེ་ནེ་ང་ནི་ཏེ་ནེ་འཇིག་རྟེན་འདི་ནེ་ཏེ་ནེ་པ་ཏང་ཅི་ཞུ་རུག་ཞུ་ན་ང་ནི་འཇིག་རྟེན་འདི་ན་ཏེ་ནེ་ང་ནི་མཆོག་ང་མ་མཆོག་མཆོག་ཡིན་མོལ་ཏེ་པ་ཏེ་ན་མ་ལ་གསུང་བྱོན་ན་མཛད་དོ། འོ་ད་ཏེ་བོའང་ཏེ་ནེ་བདེན་པའི་དག་ས་ང་ཏང་ཁྱད་པར་དུ་འཕགས་པའི་ཏེ་ནེ་ང་ཏང་ཆེ་བའི་ནང་ནེ་ཏེ་ནེ་ཤར་ལ་གོམ་པ་བདུན་བོར་མཛད་ནེ་ཡང་ཅི་ཕི་ཡ་བོར་ར་མཛད་དེ་ལྷོ་བ་གོམ་པ་བདུན་བོར་ར་མཛད་ཅེས་པོ་ཅི་ཕི་ཡ་བོར་ར་མཛད། ནུབ་ཏུ་གོམ་པ་བདུན་བོར་ར་མཛད་ཅེས་པོ་ཅི་ཕི་ཡ་བོར་ར་མཛད། བྱང་དུ་གོམ་པ་བདུན་བོར་ར་མཛད་ཅེས་པོ་ཅི་ཕི་ཡ་བོར་ར་མཛད། ཏེ་ནེ་ཏེ་ཡོག་ཏུ་བདེན་པའི་ཏེ་ནེ་པ་ཞབས་པའི་ཡོག་ནེ་མེན་ཏོག་པ་ཆེན་མོ་པདྨའི་སྡོང་པོ་འཁྲུངས་འདུག་ག། ཏེ་མ་ཚད་ཏེ་ནེ་དག་ས་ང་ཏང་ཆོས་ཀྱི་འཁོར་ལོ་གཏན་ལ་ཕབ་པའི་ཏེ་ནེ་མདོའི་ནང་ནེ་ཏེ་ནེ་དག་ས་ང་ཏང་སྟོན་པའི་མཛད་རྣམ་མེ་ན་ཏེ་ནེ་སྟེང་ཕྱོགས་ཀ་གོམ་པ་བདུན་ཏེ་ནེ་ཡོག་ཕྱོགས་ཀ་གོམ་པ་བདུན་མོལ་ཏེ་ཏེ་ཟུག་ཕྱོགས་བཞི་ཡ་གོམ་པ་བདུན་དང་སྟེང་འོག་ག་ཏེ་ནེ་གོམ་པ་བདུན་བདུན་བོར་ཁན་བོ་གསུངས་ཏེ་མཛད་དེ་འདུག། ད་ཏེ་གོམ་པ་བདུན་བདུན་བོར་དགོས་ཚེ་ཏེ་དགོས་པ་རྒྱུ་མཚན་དང་ཏེ་ནེ་མ་ཏེ་ནེ་ཧ་ལས་ཤེས་ཚིག་འགྲེལ་རེ་རེ་ཡོད་ཀྱག། ད་ཏེ་འོ་ང་ཏང་མ་རིང་མོ་སྐྱོད་ཅེས་འདུག། ཏེ་འོ་ང་ཏང་ཞུ་མི་དགོས་ཤེས་ཅོས། ཨིན་ན་ཡང་ཏེ་ནེ་སྟིང་ནེ་ཡང་ང་ཏང་ཞུ་དགོས་ན་ཏེ་གུན་ཡང་ཞུ་ཅེས་སི་བརྩོན་འགྲུས་ཅོ་ཨིན་ཧ་ལ་ལེ། ཏེ་ནེ་ང་འཇིག་རྟེན་འདི་ནེ་ཏེ་ནེ་མཆོག་ཨིན་ནོག་མོལ་ཏེ་ཏེ་དུས་སུ་ཏེ་ནེ་མེན་ཏོག་གི་ཆར་བབས་ཏེ་ཏེ་ནེ་ས་ཆེན་པོ་ཚང་མ་ཙ་པིག་གཡོས་པིན་མོལ་འདུག་ག་ལེ། འགུལ་ལ་མཛད་པིན་མོལ་འདུག་ག། ཏེ་ནེ་འཇིག་རྟེན་ཐམས་ཅད་འོད་ཀྱིས་པ་སྣང་བས་ཁྱབ་སྟེ་ཏེ་ནེ་ང་ཏང་ ད་མ་ནེ་སེམས་ཅན་གྲངས་ལས་འདས་པའི་སེམས་ཅན་མང་པོ་ཞིག་ཟེར་ནོག་ལེ། ད་མ་ནེ་ཁོ་རང་ང་ཏང་མཐའ་ཡས་པའི་སེམས་ཅན་ཟེར་བའི་སེམས་ཅན་གྱི་ཏེ་ནེ་སེམས་ཅན་གུན་ཏེ་ནེ་སྐད་ཅིག་ཉིད་ལ་ཏེ་ནེ་མ་ལ་ཏེ་ནེ་ཉོན་མོངས་པ་ཧ་ལ་ལེ་ང་ཏང་མ་རིག་པ་ཉོན་མོངས་དང་ཏེ་ནེ་སྡུག་བསྔལ་གུན་ཙ་པིག་ཞིག་པ་རྒྱུན་ཆད་པིན་མོལ་འདུག་པ། ཏེ་ནེ་སེམས་ཅན་ཚང་མ་ལྟམས་ས་ཅིག་ན་འོ་ད་ལྟམས་ས་ཟེར་ཏེ་ཏེ་ནེ་ང་ཏང་ཅི་ཟེར་དེ་བཞིན་གཤེགས་པ་ཁྱབ་པར་དུ་པ་ཏེ་སེམས་ཅན་པོ་ཚང་མ་བདེ་བ་དང་པ་སྐྱིད་པོ་ཙ་པིག་ཁྱབ་པིན་མོལ་འདུག་པ་ལེ། བྱང་ཆུབ་སེམས་དཔའ་ལྟམས་ས་ཅིག་ན་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་སྐུ་ལྟམས་པ་དང་དུས་མཉམ་དུ་ཏེ་ནེ་དག་ས་ང་ཏང་གྲོང་ཁྱེར་ཆེན་པོ་བཞི་ཡོད་ཀྱག་པ། ཏེ་དུས་སུ་ལེ་གྲོང་ཁྱེར་ཆེན་པོ་བཞི་ན་ཏེ་ནེ་རྒྱལ་པོ་ཡོད་ཀྱག་པ། ཏེ་རྒྱལ་པོ་རེ་རེ་ཏེ་ནེ་ང་ཏང་གཞོན་ནུ་རེ་རེ་ཏེ་ནེ་རྒྱལ་ལུ་རེ་རེ་ལྟམས་འདུག་པ་ལེ། ཏེ་ནེ་མཉན་ཡོད་ཞུ་ས་དག་ས་ང་ཏང་ཤི་ར་བ་སྟི་ནོག་པ། མཉན་ཡོད་དུ་ཏེ་ནེ་ང་ཏང་རྩིབས་ཀྱི་ཕུར་ཏེ་ནེ་རྩིབས་ཀྱི་ཕུར་ཞུ་ཁན་པ་ཏེ་ནེ་ཚངས་བྱིན་གྱི་བུ་ཧ་ལ། ཏེ་ནེ་ཚངས་བྱིན་གྱི་བུ་ཏེ་ནེ་ལྟམས་པིན་འདུག་པ། ཏེ་དུས་སུ་ཏེ་ནེ་ལྟམས་པའི་དུས་སུ་ཡུལ་ཕྲ་ཕབ་ཧ་ལ་ལེ་ལ་ཏེ་ནེ་ཡུལ་ཕྲ་ཕབ་ལ་གསལ་བ་བཞིན་དུ་ཏེ་ནེ་སྣང་བ་བུ་ཏེ་ལ་ཏེ་ནེ་གསལ་རྒྱལ་ཞེས་བཏགས་པིན་མོལ་འདུག་པ་ལེ། ཏེ་ན་ཙོགས་ལ་ང་ཏང་རྒྱལ་པོའི་ཁབ་བ་ཏེ་ནེ་པདྨ་ཆེན་པོའི་བུ་ཞུ་ཁན་བོ་ལྟམས་སའི་དུས་ལ་ཏེ་ནེ་ཉི་མའི་གཟུགས་ཏེ་ནེ་ཉི་མའི་གཟུགས་ཤར་བ་དང་ཧ་ལ་ཉི་མ་ཅབ་པིང་ཡ་ཅིག་ཤར་བ་དང་ཏེ་རུ་ཏེ་སྣང་ང་ཅིག་ནང་ཏེ་ནེ་ང་ཏང་གཟུགས་ཅན་མའི་བུ་ཡིན་པ་སང་ཏེ་ནེ་གཟུགས་ཅན་སྙིང་པོ་ཟེར་ཏེ་ཏེ་ཟུག་ག་བཏགས་ས་འདུག་པ། ཏེ་ནེ་ཀོ་ཤམ་བི་ཞུ་ས་ཏེ་ནེ་ང་ཏང་དམག་རྒྱལ་ཞུ་ནོག་པ། དམག་རྒྱལ་བའི་བུ་ཏེ་ནེ་ཡང་བུ་ཡང་ལྟམས་ས་ཅིག་ན་ཏེ་ནེ་འཇིག་རྟེན་འདིར་ཉི་མ་ཤར་བ་ནང་བཞིན་གྱི་ཏེ་ནེ་སྣང་བ་གྱུར་པ་ཏེ་ནེ་ཤར་བ་ཟེར་ཏེ་ཏེ་ནེ་མིང་ཐོགས་འདུག་པ། ཏེ་ནེ་འཕགས་རྒྱལ་ཞུ་ས་ཏེ་ནེ་མུ་ཁྱུད་མཐའ་ཡས་ཀྱི་བུ་ཟེར་ནོག། བུ་ལྟམས་པ་སང་ཁོང་ལ་ཏེ་ནེ་འཇིག་རྟེན་སྒྲོན་མེས་སྣང་བ་བཞིན་འཇིག་རྟེན་པོ་པ་ཏེ་ནེ་ང་ཏང་འོད་ཀྱི་སྣང་བ་བཞིན་གྱུར་པ་ན་ཏེ་ནེ་ང་ཏང་རབ་སྣང་ཟེར་ཏེ་རབ་སྣང་ཟེར་ཏེ་ཏེ་ནེ་ང་ཏང་མིང་བཏགས་ས་འདུག་པ། ད་འི་གུན་ལ་ཏེ་ནེ་ང་ཏང་དག་ས་དཔེར་ན་རྒྱལ་པོ་གཟུགས་ཅན་སྙིང་པོ་བིམ་བི་སཱར་ཨ་ཇ་ཤ་ཏྲུ་ད་མ་ནེ་སཾསྐྲྀཏ་ཏེ་ན་ཡང་མཚན་རེ་རེ་ཡོད་ཀྱག། ད་ཏེ་ཡི་ཀ་སྐབས་ཅིག་གི་ཀ་མ་ཞུ་ན་འགྲིག་སྟེ་ནོག། ཏེ་ནེ་ཏེ་ནང་བཞིན་ཅིག་ཏེ་ནེ་བཅོམ་ལྡན་འདས་ལ་ཏེ་ནེ་ང་ཏང་སྐུ་བཅོམ་ལྡན་འདས་ད་ལྷའི་བུ་བྱང་ཆུབ་སེམས་དཔའ་ཏེ་ནེ་དམ་པ་ཏོག་དཀར་འཁྲུངས་པ་དང་དུས་གཅིག་ཏུ་ཏེ་ནེ་འཛམ་གླིང་གི་དབུས་ཏེ་ནེ་ང་ཏང་ཅི་ཟུག་འདུག་ཏེ་ནེ་ཨ་ཤྭ་ཐའི་ཏེ་ནེ་སྡོང་པོ་དང་ཏེ་ནེ་ང་ཏང་མཚོ་མོ་ཏེ་ནེ་མ་དྲོས་ཟུར་ཀ་ནེ་ཐ་མ་ཏེ་ནེ་ཨུ་དུམ་ཝ་རི་མེན་ཏོག་ཞུ་ཀ་ནེ་ཏེ་ནེ་ཁ་ཕེ་ཡ་མཛད་ཏོག། ཨུ་དུམ་ཝ་རི་མེན་ཏོག་ཞུ་ཀ་ནེ་འོ་ད་སངས་རྒྱས་འཇིག་རྟེན་དུ་ཕེབས་ས་ཅིག་ན་ཨུ་དུམ་ཝ་རི་མེན་ཏོག་རེ་རེ་ལྟམས་སེད་ཀྱག་ཞུ་རུག་ག་ལེ། འོ་ད་ཏེ་ནང་བཞིན་ཅིག་ཏེ་ནེ་ང་ཏང་གླིང་ཕྲན་ཞུ་ནོག། ད་རེ་ཡང་གླིང་ཕྲན་ཚང་མའི་ནང་ཏེ་ནེ་ང་ཏང་ཙན་དན་ནི་ཏེ་ནེ་པ་ཏེ་ནེ་ལྗོན་པ་ཟེར་ན་ང་ཏང་ད་པ་ཙན་དན་ནི་ཏེ་ནེ་ང་ཏང་ལྗོན་ཤིང་རྒྱས་ཏེ་ཏེ་ནེ་རི་རྩེ་གུན་ལ་ཏེ་ནེ་ང་ཏང་ཅི་ཟུག་ད་བྱུ་རུའི་མྱུ་གུ་སྐྱེ་ཡ་ཙོགས་སེ་ཏེ་ནེ་ལྟས་དང་ཏེ་ནེ་ང་ཏང་འབབ་ཆུ་ཚང་མ་ཧ་ལ་འབབ་ཆུ་ཏེ་ནེ་རོ་ཧི་ཏ་ཟེར་ཁན་ཅིག་ཡོད་ཀྱག། ད་ང་ཏང་གཙང་པོ་ཏེའི་འགྲམ་དུ་ཏེ་ནེ་ང་ཏང་ཤིང་དགེ་བའི་སྙིང་པོ་ཞུ་ཁན་དང་ཧ་ལ་ལེ། དགེ་བའི་སྙིང་པོ་ཞེས་བྱ་བ་ཏེ་ནེ་ཉིན་རེ་བཞིན་ཏེ་ནེ་ཁྲུ་100་རེ་སྐྱེ་བར་པ་ཁྲུ་ཉི་མ་རེ་རེ་ཁྲུ་100་རེ་རེ་སྐྱེས་པིན་མོལ་འདུག་ག། ཏེ་ན་ཙོགས་ལ་ཏེ་ནེ་ངོ་མཚར་བའི་ཏེ་ནེ་པ་ད་ངོ་མཚར་རྨད་དུ་བྱུང་བའི་ཏེ་ནེ་ང་ཏང་པ་ད་ཅི་ཞུ་རུག་ཟེར་ན་ཏེ་ནེ་དགེ་ལེགས་ཀྱི་མཚན་མ་ཟེར་ནོག། ཏེ་ནེ་ང་ཏང་པ་ཧ་ལས་ཤེས་སེ་ཏེ་ནེ་མ་ནེ་བཀྲ་ཤིས་པའི་མཚན་མ་ཏེ་ནེ་འབུམ་བརྒྱ་ཡི་ཏེ་ནེ་དཔལ་དང་ལྡན་པ་ཏེ་ནེ་རྣམ་པར་རྒྱས་པ་ཏེ་དང་མཉམ་པོ་ཏེ་ནེ་བཅོམ་ལྡན་འདས་སྐུ་འཁྲུངས་པིན་མོ་ཏེ་ལྷའི་བུ་དམ་པ་ཏོག་དཀར། འོ་ད་ཏེ་ཀ་ནེ་སྐུ་འཁྲུངས་པའི་ཏེ་ནེ་གནས་ཁྱད་པར་ཅན་ཀ་བ་ང་ཏང་ལུམ་བི་ནི་ཚལ་ཡོད་མེད་ད་ཏེ་རུ་ཏེ་ནེ་ལུམ་བི་ནི་ཚལ་དུ་དག་ས་ང་ཏང་མཆོད་རྟེན་རྣམ་བརྒྱད་དེ་ཡང་ནེ་མཆོད་རྟེན་བརྒྱད་དུ་ཏེ་ནོག་པ་ལེ། མཆོད་རྟེན་རྣམ་བརྒྱད་དེ་ཡང་ནེ་ཏེ་ནེ་པད་སྤུངས་མཆོད་རྟེན་ཏེ་ནེ་བརྩིགས་པ་སང་ཏེ་བ་ཏེ་ནེ་ང་ཏང་སྐུ་བལྟམས་པའི་མཆོད་རྟེན་ཟེར་ཏེ་ཏེ་ཟུག་ག་ང་ཏང་ཅི་ཟེར་ན་པདྨ་སྤུངས་པ་ཟེར་ཏེ་པ་ཏེ་ནེ་མཆོད་རྟེན་ནི་ང་ཏང་བང་རིམ་པའི་ནང་པདྨ་སྤུངས་ཁན་ནང་བཞིན་ཅིག་ཡོད་དེ་ནོག། འོ་ད་པདྨ་རྐྱང་ཡོད་དེ་ནོག། པདྨ་བརྩེགས་ཏེ་ཡོད་དེ་ནོག། འོ་ད་ཏེ་ནེ་པད་སྤུངས་མཆོད་རྟེན་ཅིག་ནོག། འོ་ད་པད་སྤུངས་མཆོད་རྟེན་པོ་ཅི་ཕི་ཡིན་ཀྱག་ཟེར་ན་འོ་ད་སྟོན་པ་ཐུགས་རྗེ་ཅན་ཏེ་ནེ་ང་ཏང་དག་ས་བལྟམས་པའི་ཚེ་ན་ཏེ་ནེ་ཞབས་པའི་ཡོག་ག་ཏེ་ནེ་པདྨ་ཤར་ལྷོ་ནུབ་བྱང་སྟེང་འོག་ཚང་མ་ལ་ཏེ་ཟུག་པདྨ་སྤུངས་པ་བལྟམས་པ་སང་ཏེ་བ་ནེ་པད་སྤུངས་མཆོད་རྟེན་ཞུས་ཏེ་ཏེ་ཟུག་ང་ཏང་མཉམ་དུ་མཉམ་དུ་མཉམ་པོ་མཉམ་པོ་ཏེ་ཅི་ག་མཛད་ཀྱག། ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་ང་ཏང་ལོངས་སྤྱོད་ཐ་ལ་ བྱར་བཀོད་པའི་ཏེ་ནེ་སྐྱེད་ཚལ་དང་ཏེ་ནེ་གཏེར་500་རེ་ཏེ་ཟུག་ག་ཏེ་སྐྱེད་ཚལ་ཡང་ན་གཏེར་500་རེ་བིང་པིན་མོལ་དུག་པ། ད་གཏེར་མང་པོ་པ་ད་ཅི་ཞུ་ཅེས་དོན་དག་པོ་བདེན་པའི་ཏེ་ནེ་མ་ནེ་གོ་ད་བཀྲ་ཤིས་ཕུན་ཚོགས་པ། ཏེ་ནེ་ང་ཏང་ཁམས་ཀྱི་རྒྱལ་ཕྲན་ཉི་ཁྲིས་ཀྱང་ཏེ་ནེ་བདེན་པའི་ད་པ་རྒྱལ་པོ་ཟས་གཙང་གི་ཏེ་ནེ་རྒྱལ་པོ་ཟས་གཙང་ང་ཏེ་ནེ་བུ་བལྟམས་མ་ཐག་ཏུ་ཏེ་ནེ་འདོད་ང་ཏང་ཅི་སྐྱོད་ཀྱག་ཟེར་ན་ཀ་རུང་ས་ཧ་ལ་རྒྱལ་པོ་མིན་པ་ཡང་རྒྱལ་པོའི་ཏེ་ནེ་འདོད་པའི་དོན་ཐམས་ཅད་ཏེ་ནེ་འགྲུབ་པ་མཛད་ཀྱག་ནོ། ཡབ་རྒྱལ་པོ་ཟས་གཙང་ངི་ཏེ་ནེ་པ་དོན་ཐམས་ཅད་འགྲུབ་པ་ཅིག་དང་ཏེ་མིན་པའང་ཏེ་ནེ་པད་ང་ཏང་ཐ་ཏོ་ཐ་མ་ཚང་མའི་རྒྱལ་ཕྲན་ཚང་མའི་ནང་རྒྱལ་ཕྲན་ནང་རྒྱལ་ཕྲན་ཉི་ཁྲི་ཞུ་བ་ལེ་པད་ཉི་ཁྲི་ཀྱང་ཏེ་ནེ་བདེན་པའི་ང་ཏང་འདོད་དོན་ཐམས་ཅད་འགྲུབ་པ་ཅིག་ནང་ཏེ་ནེ་ཏེ་དང་མཉམ་དུ་ཏེ་ནེ་གཙོ་བོ་ཏེ་ནེ་ཡབ་རྒྱལ་པོ་ཟས་གཙང་མའི་ཏེ་ནེ་འདོད་པའི་དོན་ཐམས་ཅད་འགྲུབ་པ་ཏེ་ནེ་སྲས་ལ་ཏེ་ནེ་དོན་གྲུབ་ཞུས་ཏེ་ཏེ་ནེ་མཚན་གསོལ་དུག་ག་ལེ། ང་ཏང་སི་དཱརྠ་ཏེ་ནེ་དོན་ཐམས་ཅད་འགྲུབ་པ་ཞུས་ཏེ། འོ་ད་ཏེ་ནེ་ཏེ་དོན་ཐམས་ཅད་འགྲུབ་སྟེ་སྟིང་ནེ་ད་ཨི་བར་བི་ན་ཏེ་ནེ་ང་ཏང་དག་ས་མ་ཡུམ་ཏེ་ནེ་ཉི་མ་བདུན་ནེ་ཏེ་ནེ་ཚེ་འདུས་བྱས་མཛད་དེ་ཏེ་ནེ་གྲོངས་ས་མཛད་དེ་ཏེ་ནེ་ད་ཚེ་འདུས་ཏེ་ནེ་དགའ་ལྡན་ལ་ཏེ་ནེ་སྐྱེ་བ་ལེན་ན་མཛད་དུག་ག། ཏེ་ནེ་ལྷའི་ཡུལ་དགའ་ལྡན་ལ་སྐྱེ་བ་ལེན་ན་མཛད་དུག་ག་ཡུམ། འོ་ད་ཏེའི་སྟིང་ནེ་ཏེ་ནེ་དགུང་ལོ་ད་བདུན་སྐྱོད་ད་ཅིག་ན་ཏེ་ནེ་ང་ཏང་གཙུག་ཕུད་ཞུ་བ་མི་རེ་གཙུག་ཕུད་བཞག་ཅིང་ཏེ་ནེ་ཡང་དགུང་ལོ་བདུན་ལ་ཏེ་ནེ་གཙུག་ཕུད་བཞག་པའི་དུས་སྟོན་མཛད་དེ་ཏེ་ནེ་ཏེ་ཚང་མ་རྩིས་མཛད་ཀྱག། འོ་ད་ཞུ་ཅེས་དོན་དག་པོ་ཏེ་ནེ་ང་ཏང་དག་ས་དཔེར་ན་ཡུམ་སྒྱུ་མ་ལྷ་མཛེས་ལ་ཏེ་ནེ་བདེན་པ་ད་ང་ཏང་གཞོན་ནུ་དོན་གྲུབ་ང་ཏང་ཏེ་ནེ་སྐུ་བལྟམས་པའི་ད་ཏེ་ཅི་ག་བ་ནོ་ཧ་ལ་ལེ། དག་ས་ང་ཏང་ཏེ་ནེ་ད་ང་ཏང་ཞུ་ན་དུམ་བུ་ཙོགས་པོ་ཏེའོ་ང་ཏང་ཞུས་ཏེ་ནོག། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་ད་ཨི་སྟིང་ནེ་ཏེ་ནེ་ང་ཏང་ད་དག་ས་ང་ཏང་མཚན་མཁན་ཟེར་ཏེ་ཏེ་ནེ་བདེན་པའི་ད་བྲམ་ཟེ་ཏེ་ནེ་ན་ཅི་ག་ཁོང་ཕེབས་ཏེ་ཏེ་ནེ་བདེན་པའི་ད་ཏེ་ནེ་ད་ཁོང་མཚན་མ་དང་ལྟས་ཚང་མ་ཏེ་ཟུག་ག་ཡོང་ཅེས་ཟེར་ནོག། དཔེར་ན་ཅི་གསུངས་ཏེ་ཡོད་ཀྱག་ཟེར་ན་གལ་ཏེ་ཏེ་ནེ་བཞུགས་ན་ཏེ་ནེ་ང་ཏང་དག་ས་ང་ཏང་ད་ང་ཏང་འཁོར་བ་མ་སྤངས་འཁོར་བ་མ་སྤངས་མ་ཏེ་ནེ་ང་ཏང་ཁྱིམ་དུ་བཞུགས་ན་ཏེ་ནེ་རྒྱལ་པོའི་མཁར་ལ་བཞུགས་ན་ནི་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་འགྱུར་ཅེས་དང་། འོ་ད་ཏེ་ནེ་ཁྱིམ་དུ་མ་བཞུགས་ས་ཏེ་ནེ་ཁྱིམ་ཕང་ང་མཛད་དེ་ཕེབས་ན་འོ་ད་ཏེ་ནེ་ཅི་ཡོད་ཀྱག་ཟེར་ན། ཏེ་ནེ་དག་ས་ང་ཏང་མངོན་པར་རྫོགས་པ་སངས་རྒྱས་ཤེས་ཏེ་ནེ་སངས་རྒྱས་མོལ་ཏེ་ད་ཁོང་ནེ་ཏེ་ཟུག་ལུང་བསྟན་ན་མཛད་དེ་ཀྱག། ད་ཏེ་སྐོར་གུན་དང་ཏེ་ནེ་ང་ཏང་ཏེ་འོ་ཏེ་སྐོར་བོ་དང་ཏེ་ནེ་ཏེ་ཡོག་པོ་ནེ་ང་ཏང་གཞོན་ནུ་རོལ་རྩེད་མཛད་དེ་ཏེ་ནེ་གཞོན་ནུ་རོལ་རྩེད་དང་བཙུན་མོའི་འཁོར་ཞུས་ཏེ་ད་ཏེ་ཚང་མ་ཡང་དུམ་བུའི་ནང་ཡོང་ཅེས་ནོག། ད་ཡིན་ན་ཡང་དག་ས་ང་ཏང་བདེན་པའི་ད་ཆོས་ཀྱི་འཁོར་ལོ་ལེགས་པར་ཏེ་ནེ་གཏན་ལ་ཕབ་པ་ཐེག་པ་ཆེན་པོའི་ཚུལ་ཞུ་མཁན་པའི་ནང་ང་ད་བདེན་པའི་ཏེ་ནེ་མ་རྒྱས་པ་ཡོད་དེ་ནོག། ད་ཏེ་བོ་ང་ཏང་མ་ནེ་ཞུ་ཤེས་ཤེས་དང་ཏེ་ནེ་མ་ད་དུས་རིང་མོ་དགོས་ཤེས་དུས་མང་པོ་ཞིག་འདུག། དག་ས་ང་ཏང་ཏེ་ནེ་ཚང་མ་ལ་ཐུགས་ལ་ཧ་གོ་ཅེས་སི་ཕིའ་ཙ་པིག་ཙ་པིག་ཙ་པིག་ཉུང་ཉུང་ཙོགས་ཤིག་ཞུས་ཏེ་ཡིན། ད་ཐུགས་ཕན་གསོ་བའི་རེ་བ་ཡིན། ཐུགས་རྗེ་ཆེ། ཇུ་ལེ།